ܕܐܘܪܫܢ، ܡܠܘܐܐ ܕܓܘܓܪܦܝܐ، 12 ܣܦܪܝܐ. ܒܬ ܐܙܠܚ ܠܚܕ ܡܒܘܥܐ ܐܚܪܢܐ ܬܘܩܦܐ ܕܚܡܫܐ، ܬܘܩܦܐ ܫܡܫܝܐ. ܠܫܡܫܐ ܕܐܟܝ ܕܝܕܥܚ ܐܝܬܠܗ ܐܢܢܩܝܘܬܐ ܓܘܪܬܐ ܒܚܝܘܬܐ ܕܒܪܢܫܐ ܘܝܥܝܬܐ ܘܚܝܘܐ. ܟܕ ܠܐ ܫܡܫܐ ܠܐ ܓܠܐ ܗܘܐ ܐܢܝ ܚܝܘܬ̈ܐ ܥܠ ܐܪܥܐ. ܐܢ ܠܐ ܗܘܐ ܫܡܫܐ ܠܝܬ ܗܘܐ ܚܝܘܬܐ ܥܠ ܐܪܥܐ. ܡܢܝ ܡܢ ܦܝܫܠܗ ܡܘܦܠܚܐ ܬܘܩܦܐ ܫܡܫܝܐ؟ ܦܝܫܠܗ ܡܘܦܠܚܐ ܬܘܩܦܐ ܫܡܫܝܐ ܡܢ ܥܬܝܩܘܬܐ، ܟܕ ܡܘܦܠܚܝ ܠܗ ܐܓܪܝܩܝ̈ܐ ܓܘ ܒܗܪܢܬܐ ܕܒܝܬ ܨܠܘܬܐ ܕܕܠܦܝ ܓܘ ܝܘܢܢ، ܐܬܝܢܐ. ܬܡܐ ܟܡ ܡܦܠܚܝ ܠܗ ܓܘ ܕܗܘ معبد، ܒܝܬ ܣܓܕܬܐ، ܫܡܗ ܒܝܬ ܨܠܘܬܐ ܕܕܠܦܝ. ܘܐܡܝܢܝܐ ܝܠܗ ܒܘܨܝܐ ܠܝܬܪܢܬܐ ܡܢ ܙܗܪܝܪܐ ܕܫܡܫܐ ܗܠ ܐܕܝܘܡ ܝܘܡܐ. ܫܡܫܐ ܝܠܗ ܡܘܠܕܢܐ ܪܒܐ ܠܬܘܩܦܐ، ܘܦܐܫ ܟܡܡܐ ܡܕܡܠܐ ܠܣܢܝܩܘܬܐ ܕܬܒܝܠ ܡܢ ܙܠܓܢܬܐ ܫܡܫܝܬܐ، ܒܢܝܫܐ ܕܡܘܠܕܬܐ ܕܬܘܩܦܐ، ܐܝܟ 0.0 ܡܢ 10 ܓܘ 100 ܒܠܚܘܕ ܡܢ ܟܘܢܫܐ ܟܠܢܝܐ ܕܡܛܐ ܠܫܘܬܚܐ. ܝܥܢܝ ܐܝܬܠܢ ܪܒܐ ܪܒܐ ܡܢ ܬܘܩܦܐ ܕܫܡܫܐ، ܝܐ ܡܨ ܒܪܢܫܐ ܥܒܕ ܝܘܬܪܢܐ ܡܢܗ. ܡܣܢܩܐ ܚܘܠ ܡܪ ܠܐܟܐ ܒܢܝܫܐ ܕܡܘܠܕܬܐ ܕܬܘܩܦܐ، ܐܘܐ ܪܩܡܐ ܒܠܚܘܕ. ܘܠܝܬ ܬܡܗܐ ܕܝܣܒܝ ܐܘܚܕܢܘܬ̈ܐ ܦܪ̈ܝܫܐ ܒܘܨܝܐ ܥܠ ܫܒܝܠܐ ܐܡܢܝܐ ܘܐܩܢܘܡܝܐ. ܡܢ ܗܕܟ ܐܬܪ̈ܘܬܐ، ܘܠܐ ܒܨܦܐ ܪܒܐ، ܒܕܪܝܐ ܨܝܦܘܬܐ ܪܒܐ، ܒܚܕܪܐ ܠܫܒܝܠܐ ܐܡܢܝܐ ܘܐܩܢܘܡܝܐ. ܟܠ ܫܟܠܐ ܫܟܠܐ ܕسبل، ܐܢ ܕܝܠܗ ܐܡܢܝܐ، ܐܢ ܕܝܠܗ ܐܩܢܘܡܝܐ، ܬܫܚܡܠܬܐ ܕܬܘܩܦܐ ܫܡܫܝܐ. ܐܠܐ ܚܫܒܝܬ̈ܐ، توقعات، ܪܡܙܝ ܕܦܠܛܐ ܕܐܝܬ ܡܢ ܕܐܗܐ ܬܘܩܦܐ ܠܐ ܝܠܗ ܡܨܝܢܬܐ ܕܓܠܐ ܒܐܣܟܡܐ ܓܘܪܐ ܚܕܐ ܡܫܘܠܡܐ ܕܐܗܐ ܕܪܐ. ܐܘܐ ܗܠܒܬ، ܝܥܢܝ، ܐܘܐ طبعا ܥܬܝܩܬܐ ܝܠܗ ܗܠܒܬ، ܕܪܐ ܕ20 ܕܦܝܕܠܗ، ܝܕܥܚ ܡܙܒܢܐ ܒܫܢ̈ܐ ܐܚܪ̈ܝܐ ܕܝܠܗ ܡܫܘܪܝܐ ܒܪܢܫܐ ܡܦܠܘܚܐ ܬܘܩܦܐ ܕܫܡܫܝܐ، ܘܐܝܟ ܕܒܚܙܝܐ ܓܘ ܕܗܘ ܐܣܟܡܐ، ܟܘܪܬܐ ܕܬܘܩܦܐ ܕܫܡܫܐ، ܐܘܐ ܝܠܗ خلايا طاقة شمسية. ܐܢܐ ܓܪܫܝ ܫܡܫܐ ܟܠ ܝܘܡܐ ܟܡܐ ܕܗܘܝ ܫܡܫܐ، ܘܝܙܠܓܢܝ ܫܡܫܐ، ܟܡܐ ܕܣܢܩ ܒܪܢܫܐ ܐܠܗ. ܦܪܫܝܬܐ ܘܚܘܪܙܐ، ܐܢܐ ܕܝܠܗ ܪܫܝܡܐ، ܐܡܝܢܝܐ ܝܠܗ ܝܗܒܠ ܡܬܚܐ ܪܚܝܩܐ ܒܝܬ ܐܘܚܕܢܘܬ̈ܐ ܨܢܥܬܢܝ̈ܐ ܓܘܪ̈ܐ. ܒܘܫ ܪܒܐ، ܐܢܐ تخصيصات ܕܝܠܗ ܒܝܗܒܠܗ ܪܘܫܡܠܐ ܓܘܪܐ ܘܦܘܠܚܢܐ، ܩܐ ܫܚܡܠܬܐ ܕܬܘܩܦܐ ܫܡܫܝܐ، ܪܒܐ ܡܢܗ ܝܠܗ ܡܢ ܐܘܚܕܢܘܬ̈ܐ ܨܢܥܬܢܝ̈ܐ ܓܘܪ̈ܐ، ܐܢܝ ܕܝܠܗ ܦܠܚܐ ܒܗܘ ܓܓܠܐ، ܐܝܟ ܐܘܚܕܢ̈ܐ ܡܚܝܕ̈ܐ ܘܪܘܣܝܐ، ܦܪܢܣܐ، ܐܠܡܢܝܐ، ܐܘܣܬܪܠܝܐ، ܒܠܓܝܟܐ، ܗܘܠܢܕܐ، ܕܢܡܪܟ، ܝܦܢ. ܝܥܢܝ ܐܢܐ ܝܠܗ ܡܢ ܐܘܚܕܢܘܬ̈ܐ ܨܢܥܬܢܝ̈ܐ ܓܘܪ̈ܐ. ܐܠܐ ܠܐ ܝܠܗ ܒܠܚܘܕ ܐܢܐ، ܐܠܐ ܠܐ ܝܠܗ ܣܘܟܠܐ ܕܐܗܐ ܬܘܩܦܐ ܫܡܫܝܐ ܝܠܗ ܕܬܟܠܬܐ ܥܠ ܩܐ ܐܢ ܟܕ ܦܝܫܠܗ ܡܘܦܠܚܐ ܦܪܢ ܫܡܫܝܐ ܠܒܫܠܬܐ، ܩܡ ܠܗ ܡܘܦܠܚ ܠܗ ܩܐ ܒܫܘܠܐ، ܩܐ ܡܫܚܢܬܐ ܘܡܩܝܪܬܐ. ܐܦ ܦܝܫܠܗ ܡܘܦܠܚܐ ܒܢܘܨܠܐ ܕܡܝܐ، ܓܘ تقطير ܕܡܝܐ. ܡܢ ܛܒܘܬܐ ܕܓܕܐ ܕܐܘܚܕܢܘܬ̈ܐ ܡܪܘܝܢ̈ܐ، ܐܢܐ ܕܘܠ ܢܡܝܐ، ܦܪܝܬܐ ܕܙܗܪܝܪܐ ܕܫܡܫܐ ܓܘܝܗܝ ܫܒܘܩ ܡܢ ܡܒܘܥܐ ܐܚܪܢܐ ܬܘܩܦܐ. ܝܥܢܝ ܐܢܐ ܐܘܚܕܢܘܬ̈ܐ ܡܪܘܝܢ̈ܐ ܐܝܬ ܡܒܘܥܐ ܐܚܪܢܐ ܬܘܩܦܐ، ܡܢܗ ܘܫܡܫܐ. ܐܠܐ ܡܦܠܚܬܝܗܝ ܡܬܘܚܡܬܐ ܝܠܗ ܪܒܐ، ܒܘܫ ܪܒܐ ܡܒܘܥܐ ܕܫܡܫܐ. ܗܠ ܗܕܝܐ ܡܦܠܚܬܝܗܝ ܓܘ ܐܘܚܕܢܘܬ̈ܐ ܡܪܘܝܢ̈ܐ ܡܬܘܚܡܬܐ ܝܠܗ ܪܒܐ، ܐܘܐ تعليل ܝܠܗ. ܦܘܢܝܐ ܣܒܒ ܗܝ ܣܢܩܐ ܠܪܘܫܡܠܐ ܓܘܪܐ ܡܢ ܚܕ ܓܒܐ. ܒܥܝܐ ܠܗ ܪܘܫܡܠܐ ܓܘܪܐ ܕܡܬܝ ܡܫܪܝܬܐ، محطات، ܘܩܦܙܬܐ، خزن، ܘܪܒܐ ܡܢܕܝ ܐܚܪܢܐ ܕܝܠܗ ܐܣܝܪܐ ܓܘܗ. ܐܝ ܡܢܕܝ ܩܕܡܝܐ. ܡܢܕܝ ܬܪܝ، ܠܐ ܣܢܝܩܘܬܐ ܕܐܢܝ ܐܘܚܕܢܘܬ̈ܐ ܠܬܘܩܦܐ ܫܡܫܝܐ ܒܩܐܡ ܡܢ ܓܒܐ ܐܚܪܢܐ، ܣܒܒ ܐܝܬ ܠܗ ܡܒܘܥܐ ܐܚܪܢܐ ܬܘܩܦܐ، ܐܢ ܕܝܠܗ ܫܟܪܐ ܘܐܢ ܕܝܠܗ ܢܘܦܛܐ ܘܗܦܟܢܝܐ ܘܐܚܪܢܐ. ܡܢ ܗܕܟ ܠܐ ܝܠܗ ܐܕܝܘܡ ܪܒܐ ܒܨܦܐ، ܠܝܬ ܠܗ ܨܝܦܘܬܐ ܪܒܐ ܓܘ ܬܘܩܦܐ ܫܡܫܝܐ. ܐܙܠܚ ܠܬܘܩܦܐ ܐܚܪܝܐ ܓܘ ܕܐܘܐ ܡܠܘܐܐ، ܬܘܩܦܐ ܢܬܪܝܐ، الطاقة الذرية. ܐܡܝܢܝܐ ܝܠܗ ܝܕܘܥܐ ܒܘܨܝܐ ܠܡܛܝܬܐ ܠܡܒܘܥܐ ܚܕܬܐ ܕܬܘܩܦܐ ܕܫܪܝ ܫܘܦܐ ܕܡܒܘܥܐ ܓܠܝܚܐ ܠܦܪܚܬܐ. ܕܐܟܝ ܕܚܙܐ ܗܘܐ ܠܢ، ܫܡܥ ܠܢ ܒܐܢܐ ܕܪܫܐ ܐܚܪܢܐ ܕܦܝܕܠܗ، ܐܡܪܢ ܒܪܢܫܐ ܗܪ ܝܠܗ ܒܥܒܕܐ ܡܫܚܬܐ، ܒܥܒܕܐ اكتشاف ܡܒܘܥܐ ܐܚܪܢܐ، ܒܚܕܪܐ ܡܒܘܥܐ ܐܚܪܢܐ، ܩܕ ܠܐ ܦܪܩܝ ܐܢܐ ܕܝܠܗ ܡܦܠܘܚܐ ܠܗܝ ܒܐܘ ܙܒܢܐ. ܕܐܪ ܙܒܢܐ ܕܒܪܢܫܐ ܥܡ ܬܘܩܦܐ ܐܬܪܝܐ ܐܝܟ 40 ܫܢ̈ܐ ܕܥܒܪܝ ܩܕܝܡܐ. ܐܗܐ ܐܝܡܢ ܕܡܘܫܟܚ ܠܗ ܪܦܝܬܐ ܕܬܘܩܦܐ ܡܢ ܐܬܪܐ ܘܫܠܛܢܬܐ ܥܠܗ. ܐܝܡܢ ܕܚܙܐ ܠܗ ܒܐܡܪܐ ܥܒܕ ܠܗ اكتشاف ܕܓܠܐ ܠܗ، ܒܪܐ ܠܗ ܚܕ ܬܘܩܦܐ، ܚܕ طاقة، ܚܕ قوة ܡܢ ذرة، ܡܨܐ ܠܗ ܬܕ ܥܒܕ ܫܠܛܢܬܐ ܥܠܗ، ܫܘܠܛܢ ܥܠܗ. ܦܠܛܐ ܡܢ ܦܘܠܓܐ ܕܢܬܪܐ ܒܪܝܬܐ ܕܬܘܩܦܐ ܕܚܡܝܡܘܬܐ ܓܘܪܬܐ، ܐܢ ܥܒܕܚ ܠܗ ܒܘ ܚܕ ܡܢ ܒܘ ܐܚܪܢܐ. ܝܥܢܝ ܕܝܠܗ ܒܐܡܪܐ، انقسام الذرة، ܦܠܚܬܐ ܕܢܬܪܐ، ܟܐ ܒܪܝܐ ܚܕ ܡܒܘܥܐ ܚܝܠܢܐ ܬܘܩܦܐ ܚܡܝܡܘܬܢܝܐ. طاقة حرارية ܪܒܐ ܡܢ ܦܘܠܓܐ ܕܢܬܪܐ، انقسام الذرة. ܐܢ ܥܒܕܚ ܠܗ ܒܘ ܚܕ ܡܢ ܡܒܘܥܐ ܐܚܪܢܐ. ܩܐ ܛܘܦܣܐ، ܫܘܝܘܬܐ ܕܚܡܝܡܘܬܐ ܠܟܠ ܟܝܠܘܓܪܡ ܡܢ ܝܘܪܢܝܘܡ، 1 ܟܝܠܘܓܪܡ ܡܢ ܝܘܪܢܝܘܡ، ܕܝܠܗ ܡܒܘܥܐ ܐܣܝܐ ܕܬܘܩܦܐ ܢܬܪܝܐ، ܡܦܪܐ ܬܘܩܦܐ ܒܘܫ ܪܒܐ ܡܢ ܬܘܩܦܐ ܕ1 ܟܝܠܘܓܪܡ ܡܢ ܫܟܪܐ ܒܐܝܟ 2 ܡܠܝܘܢ ܘܦܠܓܐ ܓܗܐ. ܝܥܢܝ ܙܐ ܪܒܐ، ܚܕ رقم ܪܒܐ ܓܘܪܐ. 1 ܟܝܠܘ ܝܘܪܢܝܘܡ، 1 ܟܝܠܘ ܡܢ ܫܟܪܐ ܟܡܐ ܝܗܒܠ ܫܘܚܠܦܐ ܡܢ ܬܘܩܦܐ ܚܡܝܡܘܬܢܝܐ. ܡܢܕܝ ܐܚܪܢܐ، ܡܣܒܒ ܕܝܠܗ ܪܒܐ ܝܗܒܠ ܬܘܩܦܐ ܚܡܝܡܘܬܢܝܐ، ܥܠܬܐ ܕܐܢܝ ܕܝܠܗ ܐܬܐ، ܩܘܒܠ ܠܗ ܝܨܝܦܘܬܐ ܓܘܪܬܐ ܡܢ ܓܒ ܐܘܚܕܢܘܬܐ ܓܘܪ̈ܐ. ܘܣܒܪܬܐ ܝܠܗ ܙܝܕܐ ܒܫܘܬܦܘܬܐ ܡܩܪܒܬܐ ܕܬܘܩܦܐ ܒܬܒܝܠ. ܒܫܢܬܐ ܕ74 ܗܘܐ ܗܘܐ 1 ܓܘ 100 ܡܢ ܬܘܩܦܐ ܢܬܪܝܐ ܒܬܒܝܠ. ܘܪܡ ܠܗ ܒܬܪ 8 ܫܢ̈ܐ ܒܫܢܬܐ ܕ84، ܫܢܬܐ ܕ84 ܣܩ ܠܗ ܠ4 ܓܘ 100. ܡܛܐ ܠܗ ܬܘܩܦܐ ܕܡܫܪܝܐ ܕܢܬܪܝܐ ܟܗܪܒܝܐ ܒܬܒܝܠ 91000 ܡܝܓܘܘܛ. 91000 ܡܝܓܘܘܛ ܥܒܕ ܠܗ ܬܘܩܦܐ ܟܗܪܒܝܐ ܡܢ ܡܫܪܝܐ ܢܬܪܝܐ. ܝܥܢܝ ܥܒܕ ܠܗ ܒܪܩܐ، ܬܘܪܨ ܠܗ ܒܪܩܐ ܡܢ ܬܘܩܦܐ ܕܢܬܪܝܐ، ܒܫܢܬܐ ܕ84 ܡܛܐ ܠܗ 91000 ܡܝܓܘܘܛ. ܒܬܪ ܕܝܗܘܐ 48200 ܡܝܓܘܘܛ ܒܫܢܬܐ ܕ72. ܝܥܢܝ ܪܡ ܠܗ ܒܘܫ ܪܒܐ. ܐܘܚܕܢܘܬܐ ܕܐܝܬ ܬܘܩܦܐ ܢܬܪܝܐ ܓܘ ܬܒܝܠ، ܐܢܐ ܝܠܗ. ܐܘܚܕܢܘܬܐ ܡܚܝܕܐ، ܐܘܚܕܢܐ ܡܚܝܕܐ ܐܝܬ ܠܗ 10 ܟܡܐ ܡܢ ܡܩܪܒܬܐ ܕܬܘܩܦܐ ܒܬܒܝܠ. ܬܘܩܦܐ ܢܬܪܝܐ ܒܬܒܝܠ، ܐܘܚܕܢܐ ܡܚܝܕܐ ܐܝܬ ܠܗ 10 ܟܡܐ ܡܢܗ. ܒܐܬܝܐ ܐܘܚܕܢܘܬܐ ܕCommonwealth، ܕܝܠܗ ܪܘܣܝܐ ܘܐܘܟܪܢܝܐ، ܐܢܐ ܕܝܠܗ ܫܘܠܛܢܘܝܬ̈ܐ ܕܘܠ Commonwealth، ܐܝܟ ܐܦ ܐܢܝ 10 ܓܘ 100 ܡܢ ܕܐܘ ܬܘܩܦܐ. ܝܦܢ ܘܡܠܟܘܬܐ ܡܚܝܕܬܐ ܐܝܬ ܠܗ 9 ܓܘ 100، ܘܐܝܬ ܐܘܚܕܢܘܬܐ ܐܚܪܢܐ ܠܐ ܙܝܕܝ ܥܠ 18 ܐܘܚܕܢܘܬܐ. ܘܒܙܝܕܐ ܝܠܗ ܗܠ ܐܕܝܘܡ ܐܢ ܐܘܚܕܢܘܬܐ ܕܒܥܝ ܡܦܠܚܝ ܬܘܩܦܐ ܢܬܪܝܐ. ܐܝܬ ܠܗ ܡܦܥܠ̈ܐ ܢܘܬܝ̈ܐ، ܐܢܐ ܕمفاعلات نووية ܕܐܡܪܝ ܠܗ، ܐܝܬ ܠܗ ܠܐܪܥܬܐ ܕܝܗܝ. ܡܓܪܘܒܐ ܝܠܗ ܚܕܟܡܐ ܐܘܚܕܢܘܬܐ ܡܩܝܡܬܐ ܕܐܢܝ ܡܦܥܠ̈ܐ ܓܘ ܐܪܥܬܝܗܝ. ܘܠܘ ܐܝܬ ܐܢܝ ܐܦܢ ܐܡܪܐ ܕܐܝܬ ܩܛܪ̈ܐ ܐܡܢܝ̈ܐ ܘܐܩܢܘܡܝ̈ܐ. ܐܝܬ ܚܕܟܡܐ، ܝܥܢܝ مشاكل فنية اقتصادية ܥܠܝܗܝ. ܒܥܝ ܕܡܩܡܝ ܕܣܩܒܠܝ ܬܦܪܝܬܐ ܕܬܘܩܦܐ ܢܬܪܝܐ. ܡܢ ܕܐܢܝ ܩܛܪ̈ܐ، ܪܝܡܬܐ ܕܢܦܩܬܐ ܕܡܟܗܢܬܐ ܕܝܘܪܢܝܘܡ. تكاليف ܪܒܐ ܝܠܗ ܐܝܡܢ ܕܥܒܕܝ تخصيب ܕܝܘܪܢܝܘܡ. ܥܣܩܘܬܐ ܐܚܪܬܐ ܝܠܗ، ܥܣܩܐ ܝܠܗ ܦܪܩܬܐ ܡܢ ܬܘܣܦܝܬ̈ܐ ܘܡܟܠܝܬܐ ܕܦܠܛܬܐ ܕܙܠܓܢܝܬ̈ܐ ܕܟܕ ܡܢܝ ܠܡܚܕܘܪܐ. ܙܚܡܐ ܝܠܗ ܫܘܠܐ، ܥܣܩܘܬܐ ܝܠܗ ܕܦܪܩܝ ܡܢ فضلات، ܡܢ ܬܘܣܦܝܬ̈ܐ ܕܝܗ ܫܚܬܐ، ܣܒܒ ܡܐܟ سلاح ܝܠܗ ܝܘܪܢܝܘܡ، ܦܐ ܙܚܡܐ ܝܠܗ ܦܪܩܬܐ ܡܢܗ، خطر ܝܠܗ، ܩܢܛܐ ܝܠܗ. ܘܗܡ ܥܣܩܘܬܐ ܝܠܗ ܕܡܟܠܝ ܦܠܛܬܐ ܙܠܓܢܝܬ̈ܐ، ܝܥܢܝ ܐܢ ܒܬܪ تسرب إشعاعات ܗܡ ܩܢܛܐ ܝܠܗ ܘܡܫܚܬܢܝ ܡܚܕܘܪܐ ܘܝܥܒܕܝ ܡܥܒܕܢܘܬܐ ܓܘܪܬܐ ܠܚܝܘܬܐ ܕܒܪܢܫܐ. ܡܢ ܣܢܝܩܬܐ ܝܠܗ ܡܕܟܘܪܐ ܕܝܘܪܢܝܘܡ ܝܠܗ ܡܢ ܐܣܛܘܟܣ̈ܐ ܪ̈ܫܝܐ ܡܘܦܠܚܐ ܓܘ ܡܦܥܠ̈ܐ. ܝܘܪܢܝܘܡ ܝܠܗ ܗܘ المصدر الرئيسي والعنصر الرئيسي ܕܦܝܫ ܡܘܦܠܚܐ ܓܘ ܡܦܥܠ̈ܐ، ܓܘ مفاعلات. ܡܣܒܒ ܕܝܠܗ ܐܣܛܘܟܣܐ ܟܝܢܐ، ܡܢ ܐܣܛܘܟܣ̈ܐ ܟܝܢܝ̈ܐ ܝܩܘܪ̈ܐ ܒܨܘܪ̈ܐ ܕܪܘܟܒܐ ܘܐܡܝܢܝ̈ܐ ܕܦܘܠܓܐ. ܝܥܢܝ عناصر طبيعية ثقيلة، قليلة التركيب، ܒܨܘܪ̈ܐ ܕܪܘܟܒܐ ܘܐܡܝܢܝ̈ܐ ܕܦܘܠܓܐ، ܓܪܓ ܗܘܝ ܒܪܝܐ ܓܘ ܦܘܠܓܐ، انقسامات. ܐܢܐ ܕܝܠܝܬ̈ܐ ܕܝܗ، ܡܢ ܗܕܟ ܦܝܫܠܗ ܡܚܘܫܒܢܐ ܡܢ ܐܣܛܘܟܣ̈ܐ ܪ̈ܫܝܐ ܡܘܦܠܚܐ ܓܘ ܕܐܢܝ ܡܦܥܠ̈ܐ. ܢܦܠ ܐܢܢܩܝܬ ܚܦܪܐ ܕܝܘܪܢܝܘܡ، ܚܦܪܐ ܕܝܘܪܢܝܘܡ، مناجم ܕܝܘܪܢܝܘܡ ܐܝܟܐ ܢܦܠܝ، ܓܘ ܬܒܝܠ؟ ܐܝܬܢ قرب من نهر ܕܡܟܢܙܝ ܓܘ ܟܢܕܐ، ܐܝܬܢ ܓܘ ܓܢܐ ܕܟܘܠܘܪܕܘ ܒܚܕ ܡܚܝܕܐ، ܘܓܘ ܣܝܒܝܪܝܐ ܓܪܒܝܝܬܐ قرب ܕܪܘܣܝܐ، ܘܓܘ ܐܩܠܝܡܐ ܕܫܒܐ ܓܘ ܙܐܝܪ، ܐܦܪܝܩܝܐ، ܘܓܘ ܡܨܪܝܢ، ܘܐܝܬ ܓܘ ܢܡܣܐ ܘܣܘܝܕ، ܢܪܘܝܓ ܘܬܝܡܢܐ ܕܐܦܪܝܩܝܐ ܘܒܪܙܝܠ ܘܦܪܬܘܓܠ ܘܫܪܟܐ ܡܢ ܐܘܚܕܢܘ̈ܬܐ. ܐܢܐ ܝܗܘܐ ܟܠ ܡܢ ܕܝܠܗ ܐܣܝܪܐ ܦܣܘܩܐ ܪܒܝܥܝܐ، ܒܕ ܐܬܚ ܠܚܘܬܡܐ ܕܝܗ. ܐܙܠܚ ܠܦܣܘܩܐ ܚܡܝܫܝܐ، ܚܦܪܐ ܘܚܦܪܝܘܬܐ. ܕܟܡ ܬܚܪܚ ܗܘܐ ܠܗ ܩܡ ܡܬܚܐ ܟܪܝܐ، ܚܕܟܡܐ ܚܦܪ̈ܐ ܬܚܪ ܗܘܐ ܠܢ ܒܚܬܝ. ܡܥܢܐ ܚܦܪܝܐ ܐܝܬ ܒܐܣܟܡܐ ܕܗܘܠܐ ܟܬܐ، ܝܥܢܝ مواد خام، ܓܘ ܩܠܦܐ ܐܪܥܝܐ. ܦܐܫ ܟܡܡܐ ܝܘܩܪܝܗܝ ܦܠܓܐ ܕܝܘܩܪܐ ܕܐܘܐ ܩܠܦܐ. ܝܕܘܥܐ ܒܐܡܪܐ ܝܠܗ إنه ܝܘܩܪܐ ܕܚܦܪܐ ܦܐܫ ܟܡܡܐ ܡܐܟ ܦܠܓܐ ܕܝܘܩܪܐ ܕܩܠܦܐ ܐܪܥܝܐ، قشرة الأرضية. ܘܦܝܫܝ ܦܠܝܐ ܒܨܘܪܬܐ ܠܐ ܡܛܘܟܣܬܐ ܥܠ ܐܘܚܕܢܘ̈ܬܐ ܘܦܢܝ̈ܬܐ ܡܫܚܠܦ̈ܐ. ܬܪܨܬܐ ܕܡܥܠܝ ܟܢܝܐ ܓܘ ܟܝܢܐ ܫܠܡ ܐܝܟܢܘ̈ܬܐ ܕܡܚܕܘܪܐ ܡܬܚܒ̈ܐ، ܘܬܪܨܬܐ ܓܝܘܠܘܓܝܬܐ ܕܐܪܥܐ ܝܠܗ ܥܒܘܕܐ ܪܫܝܐ ܓܘ ܫܘܕܥܝܬܐ ܥܠ ܫܘܟܡܝܘܬܐ ܕܚܦܪܐ ܕܡܘܡܟܢ ܗܘܝܬܝܗܝ. ܝܥܢܝ ܐܟܐ ܬܪܨܬܐ ܕܐܢܐ ܚܦܪ̈ܐ ܟܐ ܫܠܡܐ ܐܠܡܗܐ ܥܠ ܐܝܟܢܘ̈ܬܐ ܕܡܚܕܘܪܐ، ܝܥܢܝ للظروف والبيئات، ܐܝܟܢܘ̈ܬܐ ܕܡܚܕܘܪܐ ܡܬܚܒ̈ܐ. ܡܢܕܝ ܩܕܡܝܐ ܐܝܬܢ ܬܪܨܬܐ ܓܝܘܠܘܓܝܬܐ ܕܐܪܥܐ. ܬܪܨܬܐ ܓܝܘܠܘܓܝܬܐ ܕܐܪܥܐ ܝܠܗ ܥܒܘܕܐ ܪܫܝܐ ܓܘ ܫܘܕܥܝܬܐ ܥܠ ܐܝ ܫܘܟܡܝܘܬܐ ܕܚܦܪܐ ܕܡܘܡܟܢ ܗܘܝܬܝܗܝ. ܐܝ ܚܕ. ܕܬܪܝ، ܐܕܫܐ ܕܫܘܥܐ. ܛܐܠ ܐܕܫܐ ܕܫܘܥܐ ܬܪܨ ܡܢܗ ܫܬܚܐ ܕܩܠܦܐ ܕܐܪܥܐ ܓܪܐ ܓܘܪܐ ܒܐܘܐ ܓܓܠܐ. ܘܒܘܫ ܪܒܐ ܐܝܟܐ ܦܪܝ ܚܦܪ̈ܐ؟ ܦܪܝ ܛܘܦܣܐ ܦܪܝ ܝܬܝܒܘܬܐ ܕܡܒܘܥܐ ܪܫܝܐ ܬܘܚܦܐ، ܡܐܟ ܫܚܪܐ ܘܢܦܛܐ ܓܘ ܫܘܥܐ ܪܓܠܝܐ، ܝܥܢܝ ܕܪܚ ܒܠܐ ܐܠܝܗܝ. ܫܚܪܐ ܘܢܦܛܐ ܟܐ ܗܘܝ ܒܘܫ ܦܪܝܐ ܓܘ ܫܘܥܐ ܪܓܠܝܐ. ܐܠܐ ܫܘܥܐ ܢܘܪܝܐ ܚܒܫܝ ܥܠ ܚܦܪ̈ܐ ܪܫܝܐ ܡܐܟ ܦܪܙܠܐ ܘܢܚܫܐ. ܦܪܙܠܐ ܘܢܚܫܐ ܟܐ ܗܘܝ ܓܘ ܫܘܥܐ ܢܘܪܝܐ. ܕܗܒܐ ܘܣܐܡܐ ܘܐܘܪܐ، الرصاص، ܐܝܟܐ ܒܚܙܚ ܠܗܝ؟ ܓܘ ܫܘܥܐ ܡܫܘܚܠܦܐ ܘܪܓܠܝܐ. ܫܘܥܐ ܡܫܘܚܠܦܐ ܘܪܓܠܝܐ. ܦܟܠ ܚܕ ܕܪܚ ܒܠܐ، ܟܠ ܚܕ ܡܢ ܕܐܢܐ ܚܦܪ̈ܐ ܐܝܟܐ ܚܙܚ ܠܗܝ، ܒܐܡܐ ܐܕܫܐ ܕܫܘܥܐ ܦܪܝ. ܐܝܬܢ ܚܕ ܡܝܕܥܬܐ، ܐܝܬ ܡܢܝܢܐ ܡܝܕܥܝܬ̈ܐ، ܘܐܝܬ ܚܕ ܡܢܝ ܡܥܒܪ ܥܠ ܓܫܩܬܐ ܡܢ ܕܝܠܢܐ ܡܝܕܥܬܐ. ܡܢ ܓܒܐ ܕܓܫܩܬܐ ܓܝܘܓܪܦܝܐ ܩܢܘܡܝܬܐ، ܓܝܘܓܪܦܝܐ ܩܢܘܡܝܬܐ، ܡܨܝܢܬܐ ܝܠܗ ܡܝܕܥܬܐ ܕܚܦܪ̈ܐ ܐܢܐ ܝܠܗ. ܡܝܕܥ ܝܠܗ ܟܠ ܗܘܠܐ، ܚܦܪ̈ܐ، ܝܠܗ ܟܠ ܗܘܠܐ ܦܐܫ ܡܦܘܠܛܐ ܡܢ ܥܘܒܐ ܕܐܪܥܐ ܐܘ ܡܢ ܬܚܘܬ ܫܬܚܐ ܕܐܪܥܐ. ܢܝܫܐ ܕܝܗ ܡܐ ܝܠܗ؟ ܬܡܐ ܦܠܛܝ ܠܗ ܒܢܝܫܐ ܕܡܘܬܪܢܬܐ، ܘܐܝܬ ܠܗ ܐܝܬܘܬܐ ܘܛܝܡܐ ܓܘ ܫܘܥܐ ܚܒܫܢܐ ܐܠܗ ܘܟܪܝܚܐ ܒܝܗ. ܐܘ ܗܠ ܐܟܐ ܡܝܕܥܬܐ ܕܚܦܪ̈ܐ. إذن ܝܠܗ ܟܠ ܗܘܠܐ ܦܐܫ ܦܘܠܛܐ ܡܢ ܥܘܒܐ ܕܐܪܥܐ ܐܘ ܡܢ ܬܚܘܬ ܫܬܚܐ ܕܐܪܥܐ، ܒܢܝܫܐ ܕܡܘܬܪܢܬܐ ܫܩܠ ܝܘܬܪܢܐ ܡܢܗ، ܐܝܬ ܠܗ ܐܝܬܘܬܐ ܘܛܝܡܐ ܓܘ ܫܘܥܐ ܚܒܫܢܐ ܐܠܗ ܟܪܝܚܐ ܒܝܗ. ܫܘܥܐ ܡܐ ܝܠܗ؟ ܫܘܥܐ ܝܠܗ ܚܠܝܛܐ ܟܝܢܝܐ، ܝܠܗ مواد طبيعية. ܬܪܨ ܟܠ ܫܘܥܐ ܡܢܝܗܝ ܡܢ ܬܪܝ ܚܦܪ̈ܐ ܐܘ ܝܬܝܪ. ܟܠ ܫܘܥܐ ܒܬܪܝ ܝܢ ܒܘܫ ܪܒܐ ܡܢ ܕܐܢܝ ܚܦܪ̈ܐ. ܦܠܓܝ ܠܗ ܬܠܬܐ ܐܕܫ̈ܐ ܫܘܥܐ، ܢܘܪܝܐ، ܪܓܠܝܐ ܘܡܫܘܚܠܦܐ. ܡܝܕܥ ܪܓܠܐ ܚܦܪܝܐ، ܐܘܠܐ ܡܝܕܥܬܐ ܕܝܗ، ܝܠܗ ܣܗܡܐ ܡܢ ܩܠܦܐ ܐܪܥܝܐ. ܚܒܫ ܥܠ ܚܦܪܐ ܐܘ ܟܢܘܫܬܐ ܕܚܦܪܐ ܒܟܡܝܘܬܐ ܡܠܝ ܫܚܡܠܬܝܗܝ، ܩܢܘܡܐܝܬ ܬܚܘܬ ܐܝܟܢܝܘܬܐ ܕܚܫܝܚܘܬܐ ܕܫܚܡܠܬܐ. ܝܥܢܝ ܐܢܝ رواسب، ܐܢܝ ܪܓܠܐ ܝܠܗ ܚܕ ܣܗܡܐ ܡܢ ܩܠܦܐ ܕܐܪܥܐ، ܕܚܒܫ ܥܠ ܚܕ ܚܦܪܐ ܐܘ ܟܢܘܫܬܐ ܡܢ ܚܦܪܐ ܒܟܡܝܘܬܐ. ܘܠܐ ܬܕ ܗܘܐ ܠܗ ܚܕ ܫܪܛܐ ܬܕ ܗܘܐ ܡܠܝܢ̈ܐ ܒܚܡܝܘ̈ܬܐ ܓܘܪ̈ܐ ܬܫܚܡܢܬܝܗܝ ܩܢܘܡܐܝܬ، ܘܐܢ ܗܘܝ ܒܨܘܪ̈ܐ ܠܐ ܥܒܕܝ ܠܗ ܫܘܚܡܪܐ. ܝܥܢܝ ܓܪܓ ܗܘܝ ܦܪܝܥܐ ܒܟܬܝܒ̈ܬܐ ܩܐ ܫܚܡܢܬܝܗܝ. ܫܠܡ ܦܘܠܓܐ ܘܩܢܛܪܘܢ ܕܟܬܒܬܐ ܕܚܦܪ̈ܐ ܒܩܒܐ ܕܐܪܥܐ ܒܚܕܟܡܐ ܓܒܢ̈ܐ ܕܬܒܝܠ. ܡܐ ܝܠܗܝ ܐܢܝ ܓܒܢ̈ܐ؟ ܫܩܠܚ ܡܢܕܝ ܩܕܡܝܐ ܥܘܡܪܐ ܕܫܘܥܐ ܘܬܫܥܝܬܐ ܓܐܘܠܘܓܝܬܐ. ܟܡܐ ܕܗܘܝ ܟܐܦ̈ܐ ܒܘܫ ܥܬܝܩ̈ܐ، ܚܒܫܝ ܥܠ ܚܦܪ̈ܐ، ܠܐ ܚܒܫܝ ܠܗ ܫܘܥ̈ܐ ܚܕܬ̈ܐ. ܟܡܐ ܕܗܘܝ ܫܘܥ̈ܐ ܥܬܝܩ̈ܐ، ܐܝܒܗ ܚܦܪ̈ܐ، ܠܐ ܚܒܫܝ ܠܗ ܐܢܝ ܫܘܥ̈ܐ ܬܪܨܐ ܕܝܗ ܕܝܠܗ ܚܕܬ̈ܐ. ܘܫܚܪܐ ܩܐ ܛܘܦܣܐ، ܐܝܬ ܓܘ ܫܘܥܐ ܕܬܪܨܠܝ ܒܙܒܢܐ ܫܚܪܝܐ ܡܢ ܙܒܢܐ ܓܐܘܠܘܓܝܐ ܥܬܝܩܐ. ܡܢ ܙܒܢܐ ܥܬܝܩܐ، ܐܝܬ ܫܚܪܐ ܟܘ ܕܐܢܝ ܟܐܦ̈ܐ ܐܘ ܟܘ ܕܐܢܝ ܫܘܥ̈ܐ ܥܬܝܩ̈ܐ. ܫܘܥ̈ܐ ܬܪܨܠܝ، ܝܥܢܝ ܫܚܪܐ ܕܝܠܗ ܬܪܝܨܐ ܒܙܒܢܐ ܫܚܪܝܐ ܥܬܝܩܐ. ܐܠܐ ܒܚܙܚ ܠܫܘܥ̈ܐ ܪܓܠܝ̈ܐ ܚܕܬ̈ܐ، ܚܒܫܝ ܥܠ ܢܦܛܐ. ܚܒܫܝ ܥܠ ܢܦܛܐ. ܫܘܥ̈ܐ ܪܓܠܝ̈ܐ ܥܬܝܩ̈ܐ، ܘܠܡܪܐ، ܒܬ ܚܙܚ ܓܘܝܗܝ ܫܚܪܐ. ܐܠܐ ܚܕܬ̈ܐ ܒܬ ܚܙܚ ܓܘܝܗܝ ܢܦܛܐ. ܘܒܛܝܠܬܐ ܝܠܗ ܒܨܪܐ ܕܒܨܪ ܒܪܢܫܐ ܥܠ ܫܚܪܐ ܓܘ ܦܢܝܬܐ ܕܐܝܬܘܬܐ ܕܢܦܛܐ. ܝܥܢܝ ܐܢܫܐ ܒܕܘܓܠܐ ܒܢܒܠ ܟܫܚܐ ܕܝܗ، ܒܨܝܐ ܕܚܕܪ ܠܫܚܪܐ ܓܘ ܦܢܝܬܐ ܕܐܝܬ ܓܘܝܗܝ ܢܦܛܐ. ܐܝܐ ܢܘܩܙܐ ܩܕܡܝܬܐ، ܥܘܡܪܐ ܕܫܘܥ̈ܐ، ܬܫܥܝܬܐ ܓܐܘܠܘܓܝܬܐ. ܕܬܪܝ، ܡܥܒܕܢܘܬܐ ܕܫܘܥ̈ܐ ܒܙܘܥܐ ܕܩܠܒܐ ܕܐܪܥܝܐ ܘܡܓܠܝܬܐ. ܝܕܥܚ ܫܘܥ̈ܐ ܠܐ ܝܠܗ ܟܠܝܗܝ ܚܕ ܛܒܩܐ، ܟܠܝܗܝ ܣܬܝܬܐ ܝܠܗܝ. ܐܠܐ ܐܝܬ ܫܘܥ̈ܐ ܝܠܗ ܒܐܝܟܢܝܘܬܐ ܐܘܦܩܝܬܐ ܒܐܫܬܐ ܕܐܘܩܝܢܘܣ̈ܐ ܐܘ ܝܡ̈ܐ. ܐܕܫܐ ܕܝܗܝ ܗܘܐ ܐܘܦܩܝܐ، ܝܠܗ ܟܘ ܐܫܬܐ ܕܐܘܩܝܢܘܣ̈ܐ ܘܝܡ̈ܐ ܡܢ ܟܣܬܐ ܐܪܥܝܬܐ. ܐܝܡܢ ܕܥܒܪܐ ܙܘܥ̈ܐ ܐܪܥܝ̈ܐ، ܙܘܥ̈ܐ ܦܪ̈ܝܫܐ ܕܥܒܪܐ ܟܘ ܐܪܥܐ، ܐܢ ܕܝܠܗ ܒܬܠܬܐ، ܐܢ ܕܝܠܗ ܬܒܪܬܐ، ܐܢ ܕܝܠܗ ܪܘܕܢܐ ܘܐܚܪ̈ܢܐ، ܩܥܝܬܐ. ܒܣ ܕܥܒܪܐ ܐܢܝ ܙܘܥ̈ܐ ܐܪܥܝ̈ܐ، ܒܪܝܡܝ ܚܕܟܡܐ ܣܗܡ̈ܐ ܡܢ ܩܠܦܐ ܐܪܥܝܐ ܘܢܚܬܝ ܚܕܟܡܐ ܐܚܪ̈ܢܐ ܒܐܝܟܢܝܘܬܐ ܕܪܝܡܬܐ. ܝܥܢܝ ܥܒܪܐ ܓܘܫܬܐ ܓܘܝܗܝ، ܚܕܟܡܐ ܡܢܝܗܝ ܪܝܡܝ ܚܕܟܡܐ ܩܠܦܐ ܕܐܪܥܐ ܘܚܕܟܡܐ ܡܢܝܗܝ ܟܐ ܟܝܦܝ. ܫܘܥ̈ܐ ܥܘܒܢܝ̈ܐ، ܐܝܟܢܝܘܬܐ ܕܝܗ ܡܐܟ ܐܝܟܢܝܘܬܐ ܕܐܪܥܐ ܝܠܗ. ܐܦ ܐܢܝ ܒܪܝܡܝ ܓܘܝܗܝ، ܐܢ ܥܪܨ ܠܗܝ ܐܢܝ ܪܡܘܝܬ̈ܐ ܠܥܒܘܕ̈ܐ ܕܡܫܚܠܦ ܡܓܠܝܬܐ، ܝܥܢܝ عوامل تعرية، ܫܘܥ̈ܐ ܥܘܒܢܝ̈ܐ ܒܩܪܒܢܝ ܡܢ ܫܬܚܐ ܕܐܪܥܐ. ܒܣܒܒ ܕܐܢܐ ܙܘܥ̈ܐ ܕܒܪܐ ܠܗ ܓܘ ܥܘܒܐ ܕܐܪܥܐ. ܐܝܡܢ ܒܩܪܒܢܝ ܒܪܝܡܝ ܡܢ ܫܬܚܐ ܕܐܪܥܐ، ܐܘ ܒܓܠܝ ܥܠ ܫܬܚܐ، ܐܘ ܦܝܫܝ ܡܒܘܥܐ ܠܪܒܐ ܡܢ ܚܦܪ̈ܐ. ܝܥܢܝ ܐܢܝ ܐܨܠܢ ܗܘܠܗ ܡܢ ܫܪܫܝܗܝ ܗܘܠܗ ܟܘ ܝܡܐ. ܒܪܐ ܠܗ ܙܘܥ̈ܐ ܕܩܠܒܐ ܕܐܪܥܐ، ܦܐ ܦܠܛܝ ܡܢ ܝܡܐ، ܚܕܟܡܐ ܕܘܟܢ̈ܐ، ܦܠܛܝ ܠܫܬܚܐ ܕܐܪܥܐ، ܦܝܫܝ ܡܒܘܥܐ ܪܒܐ ܡܢ ܚܦܪ̈ܐ ܡܘܬܢ̈ܐ. ܡܢ ܛܘܦܣܐ ܕܐܢܝ ܦܢܝܬ̈ܐ، ܐܝܬܢ ܦܢܝܬܐ ܚܦܪܝܬܐ ܟܘ ܛܘܪ̈ܢܐ ܕܐܘܪܠ، ܟܘ ܐܣܝܐ، ܩܘܪܒܐ ܕܪܘܣܝܐ. ܐܢܐ ܦܢܝܬ̈ܐ، جبال، ܛܘܪ̈ܢܐ ܕܐܘܪܠ ܟܘ ܪܘܣܝܐ ܚܘܝܕܝܬܐ. ܡܘܙܓܐ، ܢܘܩܙܐ ܕܬܠܬܐ، ܕܝܗܒܐ ܡܥܒܕܢܘܬܐ ܟܘ ܩܢܛܪܢܬܐ ܘܦܪܩܬܐ ܕܟܬܒܬܐ ܕܚܦܪ̈ܐ ܟܘ ܩܠܒܐ ܕܐܪܥܐ، ܐܝܬܢ ܕܬܠܬܐ ܐܝܬܢ ܡܘܙܓܐ. ܡܘܙܓܐ ܛܐܠ ܓܪܐ ܓܘܪܐ ܟܘ ܡܫܚܬܐ ܕܚܕܟܡܐ ܚܦܪ̈ܐ. ܕܐܟܝ؟ ܦܢܝܬ̈ܐ ܥܬܝܪ̈ܐ ܒܫܚܪܐ ܒܩܐܡ، ܐܕܝܘܡ ܝܗܘܐ ܡܪܝ ܡܘܙܓܐ ܫܚܝܢܐ ܡܛܪܢܐ ܕܡܘܬܫܒܝܘܬܢܝܐ ܒܙܒܢܐ ܥܬܝܩܐ. ܝܥܢܝ ܐܕܝܘܡ ܕܟܐ ܚܙܚ ܠܗ ܫܚܪ̈ܐ ܟܘ ܚܕ ܦܢܝܬܐ، ܒܝܕܥܚ ܒܙܒܢܐ ܥܬܝܩܐ ܝܗܘܐ ܟܘ ܕܗܝ ܦܢܝܬܐ ܡܘܙܓܐ ܗܘܐ ܫܚܝܢܐ ܡܛܪܢܐ، ܐܘ ܕܝܐܡܪܚ ܕܡܘܬܫܒܝܘܬܢܝܐ، شبه استوائي. ܬܡܐ، ܡܣܒܒ ܕܐܟܝ ܕܐܡܝܪܗ ܗܘܐ ܠܢ ܟܘ ܡܕܝܢ ܚܕܟܡܐ ܝܕܥܬܐ، معلومات بحث ܕܫܚܪܐ ܕܐܡܝܪܗ ܗܘܐ ܠܢ، ܝܠܗ ܡܢ ܦܝܫܢ̈ܐ ܕܩܝܣ̈ܐ، ܝܥܢܝ ܝܥܝܬ̈ܐ ܕܝܠܗܝ ܟܘܥܝ̈ܐ ܕܣܦܣ ܠܗܝ ܘܢܦܠ ܠܗܝ ܚܘ، ܝܥܢܝ ܠܐܪܥܐ، ܘܐܬܐ ܠܗ ܥܦܪܐ ܒܪܫܝܗܝ ܘܦܝܫ ܠܗܝ ܟܘ ܥܦܪܐ، ܒܪܐ ܠܗ ܚܠܘܨܝܐ ܒܪܫܝܗܝ. ܦܐ ܟܘ ܕܐܢܝ ܦܢܝܬ̈ܐ ܕܝܬ ܥܝ̈ܐ، ܥܝ̈ܐ ܐܝܟܐ ܒܪܝ؟ ܟܘ ܦܢܝܬ̈ܐ ܕܗܘܝ ܡܪܝ ܡܛܪܢܐ، ܡܛܪܐ ܥܠܝܬܐ ܘܚܡܝܡܘܬܐ ܥܠܝܬܐ. ܡܢ ܗܕܟ ܐܡܪܐ ܗܘܝܪ ܠܗ ܥܠ ܪܘܝܬܐ ܕܥܝ̈ܐ ܚܝܨ̈ܐ ܕܬܡܪܥܝ ܬܚܘܬ ܪܓܠܗ، ܡܬܚܐ ܙܒܢܐ ܝܪܝܟܐ. ܐܢܝ ܩܝܣ̈ܐ ܕܢܦܠܝ ܗܘܘ، ܣܦܣܝ ܗܘܘ، ܕܝܩܕܝ ܗܘܘ، ܢܦܠܝ ܗܘܘ ܬܚܘܬ ܪܓܠܗ. ܒܥܒܪܬܐ ܕܙܒܢܐ ܦܝܫ ܠܗ ܟܐܦܢܝܐ. ܝܥܢܝ ܦܝܫܠܗ ܒܪܐ ܠܗ ܓܘܝܗܝ متحجرات. ܒܪܐ ܠܗ تحجر ܓܘܝܗܝ. ܘܗܕܟ ܬܪܨܠܗ ܫܟܪܐ ܟܐܦܝܐ. ܐܠܐ ܓܘ ܦܢܝ̈ܬܐ ܒܪ̈ܝܙܐ ܪܒܐ، ܗܝܪ ܠܗ ܡܘܙܓܐ ܥܠ ܬܪܨܬܐ ܕܓܙ̈ܐ ܓܘܪ̈ܐ ܡܢ ܢܬܪܬ ܕصوديوم. ܝܥܢܝ ܓܘ ܦܢܝ̈ܬܐ ܒܪ̈ܝܙܐ، ܠܝܬ ܡܛܪܬܐ ܬܡܐ، ܐܗܐ ܡܘܙܓܐ ܗܘܠܗ ܬܕ ܡܬܪܨ ܚܕܟܡܐ مستودعات ܓܘܪ̈ܐ، خزانات ܓܘܪ̈ܐ ܡܢ ܢܬܪܬ ܕصوديوم. ܢܬܪܬ ܕصوديوم ܝܠܗ ܡܠܚܐ. ܡܠܚܐ ܦܫܪ ܓܘ ܡܝܐ. ܐܦܢ ܛܒܩ̈ܐ ܦܝܫܠܗ ܡܘܫܟܚܐ ܓܘ ܦܢܝ̈ܬܐ ܦܪ̈ܝܐ ܒܡܝܐ. ܡܦܫܪܝ ܠܗܝ ܡܝܐ ܡܢ ܙܒܢ̈ܐ ܥܬܝܩ̈ܐ. ܛܘܦܣܐ ܡܢ ܕܐܝ ܦܢܝ̈ܬܐ ܬܢ ܫܝܠܝ ܘܦܝܪܘ. ܐܢܐ ܐܘܚܕܢܘ̈ܬܐ ܕܓܘ ܐܡܪܝܟܐ ܬܝܡܢܝܬܐ. ܐܟܐ ܝܗܘܐ ܡܘܙܓܐ ܒܪܝܙܐ، ܒܪܐ ܠܗ ܓܘܗ ܢܬܪܬ ܕصوديوم. ܘܠܡܪܐ، ܐܢ ܗܘܝ ܗܘܐ ܐܢܐ ܛܒܩ̈ܐ ܚܙܝܐ ܦܝܫܐ ܡܘܫܟܚܐ ܓܘ ܦܢܝ̈ܬܐ ܕܗܘܝ ܡܪܡܝܐ، ܒܬ ܗܘܝܐ ܡܝܐ ܡܘܦܫܪ ܠܗ ܡܢ ܙܒܢܐ ܥܬܝܩܐ. ܠܐ ܦܝܫܝ ܗܘܐ ܢܬܪܬ ܕصوديوم. ܒܐܬܚ ܠܚܦܪܝܘܬܐ. ܦܝܫܐ ܩܪܝܬܐ ܥܡܠܝܬܐ ܕܡܦܠܛܬܐ ܕܚܦܪ̈ܐ ܡܢ ܥܘܒܐ ܕܐܪܥܐ ܒܐܘܡܢܘܬܐ ܕܚܦܪܝܘܬܐ. ܝܠܗ حرفة التعدين. ܕܥܪܐ ܐܝܐ ܐܘܡܢܘܬܐ ܠܙܒܢܐ ܩܕܡ ܬܫܥܝܬܐ، عصور قبل التاريخ. ܕܐܟܝ ܒܪܢܫܐ ܦܠܚ ܠܗ ܒܥܡܠܝܬܐ ܕܚܦܪܝܘܬܐ ܘܦܠܛܬܐ ܕܚܦܪ̈ܐ. ܬܡܐ ܡܦܠܛ ܗܘܐ ܠܗ ܐܢܐ ܚܦܪ̈ܐ ܡܢ ܙܒܢܐ ܥܬܝܩܐ، ܬܫܡܫܬܐ ܕܢܝܫ̈ܐ ܕܝܠܢܝ̈ܐ. ܝܥܢܝ ܬܐ خدمة أغراض ܕܝܗ ܦܪ̈ܝܫܐ، ܝܥܢܝ ܢܝܫ̈ܐ ܕܝܗ ܦܪ̈ܝܫܐ. ܩܕܡܝܐ ܕܚܦܪ̈ܐ ܕܚܙܐ ܠܗ ܝܗܘܐ ܕܗܒܐ. ܕܗܒܐ، ܒܠܟܐ ܕܗܘܐ ܗܘܐ، ܝܥܢܝ ܕܝܠܗ ܙܪܥܐ ܘܚܕ ܡܢܕܝ ܡܚ ܛܝܡܢ̈ܐ ܟܡ ܚܙܐ ܠܗ ܩܡ ܥܝܢ̈ܐ، ܘܚܕ ܡܢܕܝ ܦܪܝܫܐ ܕܚܕ ܢܘܟܪܝܐ ܩܡ ܥܝܢ̈ܐ ܟܡ ܚܙܐ ܠܗ. ܒܫܘܪܝܐ ܠܐ ܝܘܬܪܢ ܠܗ ܡܢܗ ܓܘ ܚܝܘܬܐ ܣܘܥܪܢܝܬܐ. ܕܗܒܐ ܕܟܡ ܚܙܐ ܠܗ ܒܫܘܪܝܐ، ܠܐ ܝܣܩ ܠܗ ܓܘܗ ܡܚ ܕܗܒܐ ܐܡܪܚ ܟܐ ܡܢܕܝ ܕܡܣܩܘܠܐ، ܐܠܐ ܒܫܘܪܝܐ ܚܕ ܡܢܕܝ عادي ܗܘܐ، طبيعي ܟܝܢܐ ܗܘܐ ܓܒܗ ܟܡ ܦܠܚܝܬ̈ܐ ܚܝܘܬܢܝ̈ܐ. ܒܬܪ ܗܕܟ ܡܢ ܕܐܢܝ ܚܦܪ̈ܐ ܕܐܝܕܐ ܠܗ، ܐܝܕܐ ܠܗ ܚܦܪܐ ܕܢܚܫܐ. ܐܝܕܐ ܚܦܪܐ ܩܕܡܝܐ ܝܠܗ ܕܗܒܐ، ܕܬܪܝ ܝܠܗ ܢܚܫܐ، ܒܬܪ ܢܚܫܐ ܚܙܐ ܠܗ ܐܢܟܐ، ܝܠܗ القصدير. ܘܢܝܚܐ ܢܝܚܐ ܡܫܘܪܐ ܠܗ ܡܥܒܕܢܘܬܐ ܕܚܦܪ̈ܐ ܒܓܠܝܘܬܐ ܥܠ ܚܝܘܬܐ ܕܒܪܢܫܐ. ܡܫܘܪܐ ܠܗ ܡܦܠܘܚܝ ܓܘ ܙܝܢ̈ܐ ܘܨܢܥܬܐ ܕܕܘܩܢ̈ܐ ܘܡܐܢ̈ܐ. سلاح ܕܝܗ، ܙܝܢ̈ܐ ܘܨܢܥܬܐ ܕܕܘܩܢ̈ܐ، ܡܢܕܝܢ̈ܐ ܕܬܪܨ ܗܘܐ ܠܗܝ، ܡܢܕܝ ܕܡܒܫܘܠܐ، ܐܘ ܡܢܕܝ ܕܚܦܪܐ، ܘܡܢܕܝ ܐܚܪܢܐ، ܘܡܐܢ̈ܐ، أدوات. ܦܝܫܠܗ ܩܪܝܐ ܒܙܒܢܐ ܕܛܘܘܪܐ ܕܒܪܢܫܐ ܒܫܡܢ̈ܐ ܕܚܦܪ̈ܐ ܕܦܝܫܠܗ ܚܙܝܐ. ܝܥܢܝ مثلا ܐܡܪܝ ܗܘܐ ܐܘܐ ܙܒܢܐ ܕܗܒܢܝܐ، عصر ذهبي، ܐܘܐ ܙܒܢܐ ܢܚܫܝܐ، عصر نحاسي، ܐܘܐ ܙܒܢܐ عصر القصديري ܘܗܕܟܐ. ܦܝܫܠܗ ܚܦܪܐ ܛܘܠܐ ܓܪܐ ܓܠܝܐ ܒܚܝܘܬܐ ܕܒܪܢܫܐ، ܗܠ ܕܦܝܫܠܗ ܣܢܝܩܘܬܐ ܐܠܗ ܒܥܕܢܐ ܕܩܐܡ ܝܬܝܪ ܡܢ ܡܐ ܥܒܪܗ. ܫܘܪܐ ܠܗ ܡܦܪܘܝܐ ܚܦܪܐ، ܠܐ ܝܗܘܐ ܝܕܝܥܐ ܡܦܠܚ ܠܗ ܒܨܢܥܬܐ ܡܬܘܪܢܬܐ ܕܝܘܡܐ، ܘܐܠܐ ܒܪܢܫܐ ܡܦܪܘܝܐ ܚܕܟܡܐ ܚܦܪܐ ܠܐ ܝܗܘܐ ܝܕܝܥܐ ܒܙܒܢܐ ܥܬܝܩܐ. ܩܡ ܕܐܗܐ ܘܦܝܫܠܗ ܡܦܠܘܚܐ ܠܗ ܓܘ ܨܢܥܝܬ̈ܐ ܡܛܘܪ̈ܐ. ܐܢܐ ܝܗܘܐ ܚܕ ܬܫܥܝܬܐ ܟܪܝܬܐ ܒܚܬ ܕܚܦܪܐ ܘܚܦܪܝܘܬܐ ܡܢܝ ܡܐ ܦܝܫܠܗ ܒܪܢܫܐ ܬܪܘܣܐ، ܝܥܢܝ ܡܦܪܘܬܐ ܚܦܪܐ. ܐܝܬܢ ܐܣ̈ܐ ܕܟܝܠܐ ܥܠ ܚܦܪܝܘܬܐ، ܚܕ ܡܢܕܝ ܐܢܢܩܝܐ ܐܝܬܢ ܠܐܟܐ، ܐܝܬ ܡܨܚ ܪܡܙܚ ܠܬܪܝ ܐܣ̈ܐ ܐܢܢܩܝ̈ܐ ܒܥܡܠܝܬܐ ܕܚܦܪܝܘܬܐ. ܩܕ ܒܪܝܐ ܥܡܠܝܬܐ ܕܚܦܪܝܘܬܐ، ܡܦܪܘܬܐ ܕܚܦܪܐ ܡܢ ܐܪܥܐ ܓܪܓ ܗܘܐ ܐܟܐ ܬܪܝ ܐܣ̈ܐ. ܡܢܕܝ ܩܕܡܝܐ ܕܝܠܝܬ̈ܐ ܟܝܢܝ̈ܐ، خصائص طبيعية. ܐܢ ܕܐܝܬ ܥܠ ܟܬܐ ܕܚܦܪܐ ܬܚܘܬ ܫܛܚܐ ܕܐܪܥܐ، ܐܗܐ ܬܚܒܐ ܐܘܪܚܐ ܕܫܚܡܠܬܐ ܘܡܦܪܘܬܐ ܕܐܢܝ ܚܦܪ̈ܐ. ܝܥܢܝ ܡܐ ܝܠܗ ܕܝܠܝܬ̈ܐ ܟܝܢܝ̈ܐ ܕܝܠܗ ܦܝܫܐ ܓܘ ܕܐܢܝ ܦܢܝܬ̈ܐ ܕܐܝܬ ܓܘܗ ܟܬܐ ܕܚܦܪܐ. ܫܩܠ ܗܘܐ ܠܢ ܬܠܬܐ ܐܘܪ̈ܚܬܐ ܕܡܦܘܩܐ، ܝܥܢܝ ܕܚܦܪܐ. ܦܐ ܓܪܓ ܝܕܥܚ ܡܐ ܝܠܗ ܕܝܠܝܬ̈ܐ ܟܝܢܝ̈ܐ ܕܝܠܗ ܓܘ ܕܗܝ ܦܢܝܬܐ ܕܐܝܬ ܓܘܗ ܟܬܐ ܕܚܦܪܐ. ܐܢ ܝܕܥ ܠܢ ܡܐ ܝܠܗ ܕܝܠܝܬ̈ܐ، ܐܟܐ ܡܨܝ ܡܬܚܒܝ ܐܝܡܐ ܐܘܪܚܐ ܕܫܚܡܠܬܐ ܘܡܦܠܛܐ ܕܐܢܝ ܚܦܪ̈ܐ ܒܘܫ ܨܦܝܝ ܒܬ ܗܘܝܐ، ܒܘܫ ܛܒܬܐ. ܐܣܐ ܕܬܪܝ ܝܠܗ ܫܘܝܘܬܐ ܐܩܢܘܡܝܬܐ ܕܟܬܐ. ܟܬܐ ܚܦܪܝܐ ܚܒܫܝ ܫܘܦܐ ܕܚܒܝܫܬܐ ܚܦܪܝܐ، ܐܝܟܐ ܝܠܗ ܫܘܦܐ ܕܝܗܝ، مواقع ܕܝܗܝ، ܘܦܚܡܘܬܐ ܕܚܦܪܐ ܓܘ ܟܬܐ، ܘܟܡܝܘܬܐ ܕܚܦܪ̈ܐ ܕܐܝܬ. ܫܒܘܩ ܡܢ ܥܒܘܕܐ ܐܚܪܢܐ ܫܝܬܘܬܐ ܫܚܡܢܬܐ، ܐܘ ܒܥܘܬܐ ܥܠ ܚܦܪ̈ܐ، ܘܫܝܬܘܬܐ ܕܡܫܢܝܬܐ، ܘܫܪܟܐ ܡܢ ܥܒܘܕ̈ܐ. ܐܢܐ ܝܠܗ ܫܒܝܬܐ ܩܢܘܡܝܐ. ܝܥܢܝ ܟܠ ܚܕ ܦܢܝܬܐ ܐܢ ܚܙܐ ܠܗ ܟܬܐ ܕܚܦܪ̈ܐ، خامات المعادن. ܘܠܐ ܕܝܕܥܝ ܟܘܕܪܫܝܬܐ ܕܝܗܝ ܐܢܐ ܡܢܕܝܢ̈ܐ. ܐܝܟܐ ܝܠܗ ܫܘܦܐ، ܪܚܩܐ ܝܠܗ ܩܘܪܒܐ ܝܠܗ ܡܢ ܫܘܩܐ ܘܡܢ ܡܕܝܢܬܐ. ܦܚܡܘܬܐ ܕܚܦܪ̈ܐ، ܟܡܐ ܝܠܗ ܓܘܗ، كمية المعدن. ܐܢ ܗܘܐ ܚܢܟܝ، ܒܨܘܪܐ، ܠܐ ܝܠܗ ܐܢܢܩܝܘܬܐ ܐܩܢܘܡܝܬܐ ܕܦܠܛܬܐ. ܐܠܐ ܐܢ ܗܘܐ ܟܡܝܘܬܐ ܓܘܪܐ. ܡܐ ܝܠܗ ܟܡܝܘܬܐ ܕܚܦܪ̈ܐ. ܘܗܕܟ، نسبة المعادن، ܟܡܝܘܬܐ ܕܚܦܪ̈ܐ. ܫܒܘܩ ܡܢ ܥܒܘܕ̈ܐ ܐܚܪ̈ܢܐ ܕܐܟܝ ܐܡܝܪܢ، ܡܫܝܬܘܬܐ ܕܫܚܡܢܬܐ، سهولة الاستغلال ܕܐܟܝ، ܒܥܘܬܐ ܥܠ ܚܦܪ̈ܐ، ܛܠܒܐ ܡܢ ܐܢܫ̈ܐ ܥܠ ܚܦܪ̈ܐ، ܘܦܫܝܛܘܬܐ ܕܡܫܢܝܬܐ، ܐܘܪܚܐ ܕܡܫܢܝܬܐ، ܐܘ ܫܒܝܠܐ ܕܡܫܢܝܬܐ ܕܝܗ. ܐܢܐ ܟܠܗ ܝܠܗ، ܐܢ ܗܘܐ ܓܘܗ ܫܒܝܬܐ ܐܩܢܘܡܝܬܐ ܒܬ ܦܝܫܝ ܡܦܘܠܛܐ. ܐܙܠܚ ܠܐܘܪ̈ܚܬܐ ܕܚܦܪܝܘܬܐ. ܐܝܬܢ ܡܚ ܣܦܝܩܐ ܐܟܐ. ܬܟܠܐ ܐܘܪܚܐ ܕܚܦܪܝܘܬܐ ܥܠ ܣܦܝܩܐ ܘܣܦܝܩܐ. ܥܠ ܐܕܫܐ ܕܚܦܪܐ، نوع المعدن، ܬܪܝ، ܛܘܘܪܐ ܕܐܡܢܐ ܚܦܪܝܐ ܘܨܢܥܬܢܝܐ. تطور الفن التعديني الصناعي. ܐܢ ܬܪܝ ܡܢܕܝܢ̈ܐ. ܬܟܠܐ ܐܘܪܚܐ ܕܚܦܪܝܘܬܐ ܥܠ ܕܐܢܝ ܬܪܝ ܡܢܕܝܢ̈ܐ. ܐܕܫܐ ܕܚܦܪܐ، ܛܘܘܪܐ ܕܐܡܢܐ ܚܦܪܝܐ ܘܨܢܥܬܢܝܐ. ܚܕܟܡܐ ܚܦܪ̈ܐ ܣܢܩܐ ܦܠܛܐ ܡܢ ܥܘܡܩܐ ܕܐܪܥܐ ܠܐܘܪ̈ܚܬܐ ܡܫܚܠܦ̈ܐ ܒܠܟܐ، ܡܩܛܪ̈ܐ، معقد، ܘܚܕܟܡܐ ܐܚܪܢܐ ܠܐ ܣܢܩܝ ܐܠܐ ܠܥܡܠܝܬ̈ܐ ܠܦܫܝܛ̈ܐ، ܕܐܟܝ ܐܡܝܪܢ، ܒܣ ܫܩܠܐ ܒܫܩܠܐ ܛܒܩܐ ܥܠܝܬܐ ܒܓܪܦܝܠܐ. ܡܢ ܐܘܪ̈ܚܬܐ ܐܢܢܩܝ̈ܐ ܡܘܦܠܚ̈ܐ ܒܫܚܡܠܬܐ ܕܚܦܪ̈ܐ، ܒܫܩܠܚ ܐܘܪܚܐ ܩܕܡܝܬܐ، ܐܘܪܚܐ ܕܚܦܪܝܘܬܐ ܓܘ ܚܦܪ̈ܐ ܦܬܝܚ̈ܐ ܕܝܡܪܝ ܠܗ، مناطق مفتوحة. ܕܐܟܝ ܦܝܫܐ ܡܦܠܚܬܐ ܐܘܪܚܐ؟ ܐܝܡܢ ܕܗܘܝ ܟܬܐ ܕܚܦܪ̈ܐ ܩܘܪܒܐ ܡܢ ܫܬܚܐ ܕܐܪܥܐ. ܐܘܪܚܐ ܒܘܫ ܛܒܬܐ ܠܚܦܪܝܘܬܐ ܝܠܗ ܡܘܒܠܢܘܬܐ ܕܛܒܩܐ ܥܠܝܐ ܡܢ ܩܠܦܐ ܐܪܥܝܐ، ܢܒܠܝ ܠܗ ܛܒܩܐ ܥܠܝܐ ܡܢ ܩܠܦܐ ܕܐܪܥܐ ܠܐ ܓܕ ܡܛܝ ܠܚܦܪ̈ܐ. ܘܦܠܚܬܐ ܥܠ ܫܚܡܠܬܐ ܕܟܬܐ. ܐܝܬܢ ܬܥܠܝܠ ܠܐܟܐ، ܐܝܐ ܐܘܪܚܐ ܕܒܥܬܐ ܓܘ ܦܢܝܬܐ ܡܫܚܠܦܐ ܡܢ ܬܒܝܠ ܝܠܗ ܐܩܢܘܡܝܬܐ. ܬܡܐ ܦܘܢܝܐ، جواب ܕܝܗ ܦܘܢܝܐ، ܟܕ ܢܦܩܬܐ ܕܬܦܪܝܬܐ ܒܨܪܝ، ܟܕ ܠܐ ܣܢܩܐ ܐܠܐ ܠܡܟܝܢ̈ܐ ܘܐܣܢ̈ܐ ܕܝܠܢܝ̈ܐ ܡܘܒܠܢܘܬܐ ܕܛܒܩܐ ܥܠܝܐ ܡܢ ܩܠܦܐ. ܥܠ ܐܟܐ ܦܘܢܝܐ. إذن ܐܝܐ ܛܒܩܐ ܩܕܡܝܬܐ ܕܚܦܪܝܘܬܐ ܓܘ ܚܦܪ̈ܐ ܦܬܝܚ̈ܐ ܝܠܗ ܐܩܢܘܡܝܬܐ. ܒܣܒܒ ܠܐ ܣܢܩܝ ܐܠܐ ܠܚܕܟܡܐ ܡܟܝܢ̈ܐ ܘܐܣܢ̈ܐ، ܐܢܝ ܕܫܩܠܝ ܛܒܩܐ ܥܠܝܬܐ، ܕܢܒܠܝ ܠܗ ܛܒܩܐ ܥܠܝܬܐ ܡܢ ܩܠܦܐ ܕܡܛܝ ܠܚܦܪ̈ܐ. ܛܘܦܣܐ ܒܘܫ ܛܒܐ ܠܐܝܬܢ، ܚܦܪܝܘܬܐ ܕܦܪܙܠܐ ܓܘ ܦܢܝܬܐ ܕܡܝܣܦܝ ܒܐܘܚܕܢ̈ܐ ܡܚܝܕ̈ܐ. ܐܝܐ ܦܢܝܬܐ ܦܠܚܝ ܓܘܗ ܐܝܐ ܐܘܪܚܐ. ܐܝܐ ܦܢܝܬܐ ܢܦܠܐ ܠܡܥܪܒܐ ܕܝܡܬܐ ܕܣܘܦܪܝܘܪ، ܐܝܟܐ ܕܚܒܝܫܬܐ ܕܦܪܙܠܐ ܥܠ ܥܘܡܩܐ ܩܪܝܒܐ ܡܢ ܫܬܚܐ ܕܐܪܥܐ. ܐܝ ܚܕ ܡܢܕܝ ܛܒܐ ܝܠܗ ܗܘܐ ܘܐܩܢܘܡܝܐ ܝܠܗ. ܘܐܝܬܢ ܗܡ ܓܘ ܦܢܝܬܐ ܐܚܪܬܐ ܓܘ ܬܒܝܠ، ܟܝܪܘܢܐ ܓܠܘܪܝ ܓܘ ܣܘܝܕ، ܐܘ ܟܪܝܦܘܪܝ ܪܘܓ ܓܘ ܪܘܣܝܐ، ܚܘܝܕܝܬܐ. ܘܠܐ ܦܝܫܐ ܦܪܝܡܐ ܡܢ ܕܐܗܐ ܕܐܘܪܚܐ ܝܠܗ ܕܝܠܢܝܬܐ ܒܚܦܪܝܘܬܐ ܕܦܪܙܠܐ، ܐܠܐ ܦܝܫܐ ܦܠܚܬܐ ܒܚܦܪܝܘܬܐ ܕܚܦܪ̈ܐ ܐܚܪ̈ܢܐ ܐܝܟ ܢܚܫܐ، ܦܠܛܐ ܫܚܪܐ. ܠܐ ܒܣ ܐܝܐ ܐܘܪܚܐ، ܠܐ ܒܣ ܡܦܠܚܝ ܠܗ ܓܘ ܦܠܛܐ ܕܚܦܪܐ ܕܦܪܙܠܐ، ܐܠܐ ܗܡ ܚܦܪܝܘܬܐ ܕܚܦܪ̈ܐ ܐܚܪ̈ܢܐ، تعدين ܚܦܪ̈ܐ ܐܚܪ̈ܢܐ ܡܐܟ ܢܚܫܐ ܐܘ ܫܚܪܐ. ܟܠܚ ܠܐܟܐ، ܒܬܪ ܗܕܟ ܕܪܫܐ ܐܚܪܢܐ ܒܫܩܠܚ ܐܘܪܚܐ ܬܪܝܢܬܐ.